ኦሪት ዘልደት ምዕራፍ 13። ወዐርገ አብራም እምግብፅ ውእቱ ወብእሲቱ ወኵሉ ንዋዩ ወሎጥሂ ምስሌሁ ውስተ አዜብ። አብራምሰ ብዕለ ጥቀ በእንስሳ ወበወርቅ ወበብሩር ወገብአ እምኀበ ወፅአ እምአዜብ ውስተ ቤቴል ውስተ መካን ኀበ ሀሎ ቀዲሙ። በህየ ዐጸዱ በማእከለ ቤቴል ወበማእከለ ጋይ ውስተ መካን ኀበ ገብረ ምሥዋዐ ህየ ቀዲሙ። ወጸውዐ አብራም ስመ እግዚአብሔር በህየ። ወሎጥኒ ዘሖረ ምስሌሁ ለአብራም አጥረየ አባግዐ ወአልህምተ ወእንስሳ ወኢአከሎሙ ምድር ከመ ይኅድሩ ኅቡረ እስመ ብዙኅ ንዋዮሙ። ወኮነ ጋዕዝ ማእከለ ኖልዎት ዘሎጥ ወዘአብራም። ወሀለዉ ይእተ አሚረ ሰብአ ከነዓን ወፌርዜዎን ኅዱራን ውስተ ይእቲ ምድር። ወይቤሎ አብራም ለሎጥ ኢይኩን ጋዕዝ ማእከሌየ ወማእከሌከ ማእከለ ኖልዎትየ ወማእከለ ኖልዎትከ እስመ አኀው ንሕነ። ወናሁ ኵላ ምድር ቅድሜከ ይእቲ ተሌለይ እምኔየ እመ የማን አነ ወአንተ ጸጋመ ወእመ አኮ አንተ የማነ ወአነ ጸጋም። ወአልዐለ ሎጥ አዕይንቲሁ ወርእየ ኵሎ አሕቃላቲሁ ለዮርዳኖስ ርውይ ውእቱ ኵሉ ምድሩ ዘእንበለ ይገፍትኦን እግዚአብሔር ለሰዶም ወለገሞራ ከመ ገነተ እግዚአብሔር ውእቱ ወከመ ምድረ ግብፅ። ወኀረየ ሎቱ ሎጥ ኵሎ አሕቃላተ ዮርዳኖስ ወግዕዘ ሎጥ መንገለ ሠርቅ ወተሌለዩ አሐዱ እምካልኡ። አብራም ኀደረ ምድረ ከነዓን ወሎጥሂ ኀደረ ውስተ አድያም ወግዕዘ ውስተ ሰዶም። ወሰብአ ሰዶምሰ እኩያን ወኃጥኣን ጥቀ በቅድመ እግዚአብሔር። ወይቤሎ እግዚአብሔር ለአብራም እምድኅረ ተሌለየ እምኔሁ ሎጥ ነጽር በአዕይንቲከ ወርኢ እምዝንቱ መካን ኀበ ሀለውከ ለመንገለ መስዕ ወአዜብ ወሠርቅ ወባሕር። እስመ ኵለንታሃ ለዛቲ ምድር እንተ ትሬኢ ለከ እሁባ ወለዘርእከ እስከ ለዓለም። ወእሬስዮ ለዘርእከ ከመ ኆጻ ባሕር እመቦ ዘይክል ኈልቆቶ ለኆጻ ባሕር ይኌልቆ ለዘርእከሂ። ተንሥእ ወዑዳ ለምድር ውስተ ኑኃ ወራኅባ እስመ ለከ እሁባ። ወግዕዘ አብራም ኀበ ዕፅ እንተ ውስተ ኬብሮን ወነደቀ በህየ ምሥዋዐ ለእግዚአብሔር።